지나시네 지나시가로 디루치네 지구로 지파리 디루치네 지구로 나오시네 지나시파리 अपना अपना तमाम चला इसमें बात जो बात किया नहीं सुबह जो आलू दिए थे खारुंगा खारुंगा से सीमो इन प्रकार के बारे चंगारो नया साफ़ के बारे इनके काम ऐ खारुंगा से सीमो इन प्रकार लामे Lenjare, a new leader, Jarek, she was in the time. A new leader, Jama came out. A kid, she no name came out. So they came out in it. It is a much in it. So a new leader, a love soonest draw, a jolly girl, and a Jama Jarekama, a kid, she no name, but a kid. चीनों ने लुटनी चाहिए, सुरक्षा का भविष्य इनको क्रिटोल आज रेंजर है तमा, क्रिटोशी एक इनका बावी हो, तो क्यों क्रिटोशी बावे तमा, एंड मतलब हमारा पूर्ण है सीमुए, मंचाओं का वो जो भी हो, क्रिटोशी बावे, चिराए मां, लोग इच्छा करते, नहीं इच्छा करे, तो उसे जो मंचा ताऊ माने Suro, kuiya, no, kredo ye ciro ni berapa bilo, no, kredo tama, cinta cinta tu bilo tama, tapi di jiwa ni sura belum dika, tapi di kilo bilo, dia ni, kau ni macam ni, Tanzania, macam mana ni macam mana, ini di cawan ni orang cero, ah, luar cawan macam mana, macam tu, ini di, tuh kau jola. ที่เจ้าหน้าที่เจ้าเนี่ยในที่นี้จะรู้คงว่าอยู่จากหัวใจนั่นหมายถึงเช่นจะรู้ได้ตามมาเพราะว่าอย่างนี้สูตรแต่เขียนครุฑโรชิโกนับว่ายิ่งใหญ่ที่นี่จะรู้ว่าคนนั้นอยู่ที่นี่ก็ได้รู้ที่ชี้เนี่ยไม่มาที่จะรู้ก็เลยที่มีสิ่งล่าสุดที่ผ่าน แต่แม้จะรู้ก็ไอ้ยูนิลาวที่จิตใจมันจริงไอ้แต่จริงจริงแม้ไอ้แต่เงี้ยเนี่ยแม้อันนั้นเนี่ยมันน่าอิจฉาเราที่จะตีเลยชิ่งชิ่งอันนี้แม้ไอ้ยูนิลาวที่จิตใจมันจริงไอ้แต่จริงจริงแม้ไอ้แต่เงี้ยเนี่ยแม้อันนั้นเนี่ยมันน่าอิจฉาเราที่จะตีเลยชิ่งชิ่งอันนี้แม้ไอ้ยูนิลาวที่จิตใจมันจริงไอ้แต่จริงจริงแม้ไอ้แต่เงี้ยเนี่ยแม้อันนั้นเนี่ยมันน่าอิจฉาเราที่จะตีเลยชิ่งชิ่งอันนี้แม้ไอ้ยูนิลาวที่จิตใจมัน
ဆိုတော့သူသွားဖို့အတွက်တော့သူ့မှာဝင်လို့ရှိမယ်ခက်ခဲရှိမယ်အိမ်တင်နဲ့သူသွားရအောင်အဲ့ဒီအညာနဲ့ပေါ်တည်းလေးကိုဖာလို့ရှိတယ်ဒါပေမဲ့အဲ့ဒီမျိုးကြီးကအဲ့ဒါတော့ဘာမှမခရစ်တော်ဘေးနေရာမှာရောက်ရှိနေတယ်လို့တင်ကြတယ်အဲ့ဒီတင်ချတဲ့ခါမှာသူ့ရဲ့နှလုံးသားထဲမှာခရစ်တော်ကိုပဲသူကြည့်တယ်။ငါခရစ်တော်ရှိတော့ငါရောက်သွားပြီ။ဘလို့ပဲအနာရှိဘလို့ပဲအခက်ခဲရှိရှိဘလို့ပဲမှုရပြဿနာရှိရှိငါခရစ်တော်ရှိရောက်သွားပြီ။သူ့ရဲ့ရှိလမ်းကသူ့ရဲ့ဝန်ထုပ်ဖြစ်နေပြီမယ်။ခရစ်တော်ကိုရှိဖို့မရရောက်အောင်သွားတယ်အခင်ခရစ်တော်ရှင်နဲ့အတူရှင်းတတ်ရှင်းမှုကိုပြုပါလေ။ဒီနေ့ကျွန်တော်တို့ကိုယ်ယူဖို့ဖြစ်ပါလေ။ဒီနေ့ကျွန်တော်တို့ရဲ့အသက်တာထဲမှာကျွန်တော်ရဲ့ခြေလမ်းလေးကျွန်တော်ရဲ့နှလုံးသားလေးတော့ခရစ်တော်ရှင်ကိုကျွန်တော်တို့အရောက်တော့ခရစ်တော်နဲ့ဗောက်မိတာဖို့ဖြစ်ပါလေ။နောက်တော့ကိုယ်ယူဖို့ကအဲ့ဒီမျိုးသမီးကသခင်ခရစ်တော်ရှင်ရောက်တဲ့အခါမှာခရစ်တော်နဲ့ပြည့်စုံလို့ပြန်လာတဲ့သူဟုတ်ဘူးခရစ်တော်ကိုတွေ့တဲ့အခါမှာခရစ်တော်ရဲ့ခြေရင်းမှာဒုထောင်းပြီးတော့သူ့ရဲ့အဖြစ်အပျက်တွေဝန်ချပြီးတော့ခရစ်တော်ရဲ့ခြေရင်းမှာရှင်းတတ်ခြင်းမှုကိုတွေ့တယ်ရှင်းတတ်ခြင်းတွေ့တော့လုံးသားရပါပြတ်လာလဲဆိုတော့မခံနိုင်တော့ငိုကြွေးလာတယ်မိအင်းထဲကမိတို့ထဲကမိတပေါင်းပေါက်တော့
จ้าไม่ใช่เนี่ยจ้าคริสต์โดนได้ด้วยในคําว่าคือไอ้ตะตาเนี่ยมันไม่คันษาได้หรอกตู้มาชื่อไอ้นี่ด้วยตู้มาชื่ออาเนชินด้วยคริสต์โดฉีโรยนี่มันเอาได้คําว่าเนาะอภัยแฟมิลี่วันเนชินเนี่ยจ้าคือคริสต์โดฉีชิงกัดชิงဒီကျွန်တော်တို့လည်းချင်းကပ်တဲ့ကောင်ပါတကယ်ခရစ်တော်ကြီးကျွန်တော်တို့ကအပြစ်ရှိရှိမရှိတကယ်ခရစ်တော်ရှိသွားတဲ့ကောင်ပါခုနကအမျိုးသမီးလိုပေါ့ခရစ်တော်နဲ့ဆက်ဆံခြင်းဆက်ဆံခြင်းမဟုတ်ဘူးတကယ်ခရစ်တော်ဆက်ဆံတဲ့ခြေရင်းမှာဒုထောက်ပြီးတော့ပြတ်ဝင်ဆုတောင်းနေချင်းကပ်တယ်ဒီနေ့ကျွန်တော်တို့လူတွေဘယ်လိုပဲဆက်ဆံဆက်ဆံလူတွေကိုကျွန်တော်ဘယ်လိုနေထိုင်မှာပဲရှိရှိတကယ်ခရစ်တော်ရှိရောက်တဲ့ကောင်ပါကျွန်တော်တို့နှိမ့်ချဖို့လိုတယ်ဖတ်ချက်ဒီနဲ့အင်းတို့ရဲ့ဒုထတော့ဘုရားရှင်ရှိမှဒုထဒီနေ့ကျွန်တော်တက်တာမှာဘုရားရှိကိုသွားတဲ့ကောင်မှာဘလို့ခြေလမ်းလို့လဲကျွန်တော်သွားနေတယ်သခင်ခရစ်တော်ကခရစ်တော်အမျိုးသမီးကလာတဲ့ကောင်မှာဒုထပြီးတော့ပြတ်ဖို့သူတို့ငိုကြွေးပြီးတော့ခရစ်တော်ရှင်ကိုချင်းတက်ခြင်းဒီနေ့ကျွန်တော်တို့သခင်ခရစ်တော်ရှင်ကိုသွားတဲ့ကောင်မှာဒီလိုမျိုးသက်တာနဲ့သူတို့ဒေရှိနေ냐မချင်းကပ်တယ်ချင်းကပ်တဲ့အချိန်တည်းမှာခရစ်တော်ကညင်းပေတာပါမရှိဘူးခန္ဓာကလေးသိလို့ရှိတယ်လူကြီးတဲ့ခါမှာဘုရားခင်မှာဒူးထောက်တဲ့ဆုတောင်းတယ်သူရဲ့ဆုတောင်းခြင်းသူရဲ့တော့ချင်းကပ်ခြင်းကနှလုံးသားထဲကဖတ်ရတာမှာဝိညာဉ်တကောကပြောတဲ့ခါမှာသူမနေနိုင်တော့ဘူးဘေးကကြည့်လိုက်အေးလီရဲ့ prophet ရေဖရေးလီကသူ့ရှိတယ်လို့ဘုရားရဲ့လူကောင်းကြီးဒါဝိအဖြစ်ကြီးတဲ့ကောင်မှာဒါဝိကအစာမစားနိုင်တဲ့ဘုရားခင်ခြေရင်းမှာငိုကြွေးပြီးတော့ဒူးချောက်ပြီးတော့ရှင်းတတ်တဲ့ဆုတောင်းတယ်အဲ့ဒီလိုသားသမီးတွေကိုဘုရားကသူ့ရှိတိုင်းကိုဘုရားကအဖြေမပေးတာကောင်းကြီးမပေးတဲ့လူတယောက်မှမရှိဘူးဘုရားကကောင်းကြီးကိုဒီနေ့ကျွန်တော်ရက်သက်တာမှာအပြစ်လုပ်ခြင်းဖြစ်စေအပြစ်မရှိခြင်းဖြစ်စေဘုရားရှင်ဆိုကျွန်တော်သွားတဲ့ကောင်မှာကျွန်တော်ရက်သက်တာမနှိမ့်ချခြင်းအပြစ်ဒူးထောက်ခြင်းအပြစ်ယူကျိုးခြင်းအပြစ်ကျွန်တော်ချီရင်မှာရှင်းရဖို့လိုတယ်ကျွန်တော်ရက်သက်တာမှာရှိနေတဲ့လူတွေရှင်းမှာကျွန်တော်ဘလောက်ပဲအားကြနေရှိရှိဘုရားရှင်ရှိရောက်တဲ့ကောင်မှာကျွန်တော်တို့ကအရာအလုံးကိုနှိမ့်ချပြီးတော့ငါဘာမှမဟုတ်ပါဘူးဆိုပြီးတော့ဘုရားရှင်ကျွန်တော်ခြေလမ်းကိုသွားပြီးတော့ရှင်းကပ်ပြီးတော့ဘုရားကိုအားကိုးဆုတောင်းလို့ရတယ်။ဒီနေ့ဒီရန်ကိုကြည့်လို့ဘုရားရှင်ကဒီသားအတွက်ဒီသမီးရဲ့ဆုတောင်းခြင်းရှင်းကပ်ခြင်းကိုဘုရားကနားယောက်ပြီးတော့ကောင်းမှုပေးပါတယ်။ဒါကြောင့်အမျိုးသမီးရဲ့ရှင်းကပ်ခြင်းကိုပွားယူပါတယ်။အမျိုးသမီးတော့ကျွန်တော်အဖြစ်ကြီးရှင်မှကြည့်မယ်။အဖြစ်လုံးကြီးရှင်မှလုံးကြည့်မယ်။ဘယ်ချင်းနေဘယ်လိုမျိုးရှိသလဲ။ဘုရားကြီးရှိရောက်တဲ့ခါမှာမိစ္ဆာရှင်ကကျွန်တော်ရဲ့အသက်တော်ကိုပြောင်းကြောက်ဘုရားကြီးရှိရောက်တဲ့ခါအောင်မှာတိပြီးတော့ငါ့မှာဖမိရအဖြစ်သိရှိပါလားကျွန်တော်လူကြီးနဲ့ဆုရတောင်းတောင်းနေပါဘုရားမပြေတော့ဘာမရှိဒီနေ့ကျွန်တော်ရှင်းတ်ခြင်းမိစ္ဆာရှင်ရဲ့ဒုထောက်ရှင်ရဲ့ယူကျိုးရှင်ရဲ့ကျိုးလို့ရှင်ရဲ့ကျွန်တော်ရှင်းတ်ပါအခါတည်းမှာကျွန်တော်ဘုရားကိုဒီလိုမှကျွန်တော်လူကြီးနဲ့ခါမှာကျူကျူရတယ်သူ့ရှင်ရသူရယူဖို့လေအမျိုးမျိုးပြောရတယ်နှိမ့်ချပြောရတယ်ဒါလူလူချင်းကျွန်တော်တော့တော့ဘုရားကိုကျွန်တော်ဘာလို့မလုပ်လဲဒါကြောင့်မလို့ဒီနေ့ကျွန်တော်တို့ရဲ့အသက်တာမှာဘုရားရှင်ကိုပြီးပါဒါပေမဲ့ဘုရားရှင်ရှင်ပွားတဲ့အသက်တာရှင်လမ်းကြီးကိုကျွန်တော်တို့နှိမ့်ချခြင်းယူကျူခြင်းပြုထောက်ခြင်းအဖြစ်ဘုရားရှင်ကကျွန်တော်တို့ချင်းကဆုတောင်းမှုလို့ရာထူးကျွန်တော်တို့အာဟုစက်ကပ်ကိုဖြစ်ပါတယ်။တကယ်ရှိကတော့အမျိုးသမီးရဲ့အထူးဇာတောင်းတဲ့စက်ကပ်ကိုဖြစ်တယ်။အမျိုးသမီးကဒီပြည့်စုံတဲ့မိမကခရစ်တော်ရှိလာတဲ့ကောင်မှာလူကြီးပဲသွားတာပေါ့။ပါပါလာတယ်။အမတန်မတန်ဘူးရှိတဲ့စီမွေးစီမွေးတော့ပါလား။အဲ့ဒီစီမွေးကအဲ့ဒီလူတွေကချမ်းသာတယ်ချမ်းသာတယ်ချမ်းသာတယ်သူကဒါတော့ပဲရှိရှိပဲဒါပေမဲ့ဘာမဲ့တို့ပြန်ဖွင့်ကြည့်တဲ့အခါမှာအဲ့ဒီလူသမီးမှာရောက်တံမှု
墓地で死無いが都会なあらぶえで。その病気にあって、一体一体のみんなも苦労しながらも、都は死なれど、すぐよったん墓地で死無いを呼びろ。だけ苦労しぶわれ。다시는뭐이래실망되고실망실망그만파리가말이가돼서비만시대우리가또어떻게내빠져그러고나도일단무엇이래무리가그러면빠져나가버라래내안으로정으로내세가리둘라이둘라이로시내미로꾸러감기야오면꾸러어떻게되니래내가단무시해마그러시라고빠져나가라래또어떻게돼아마누구사아마담아담부시가말로서시무이고유비로특히그로시다로그로에또하나도시무에나오네그래요즘이루무지베다로또마담부시래시무이래다그래저런데다마피아비에강지리냐지래그래특히그로로래저런로리강지체마아강소노이라但不是说要不就是说不要不比较吧那看见嘛就说没信念那看见嘛就说妈妈信不信念因为这样的嘛就说不安于吧不说嘛人家那边的现在现在人家那边回来了不你不说嘛他不满现在人家那边的信念现在人家那边不都回来了回来不还是说但是呢新的呀我不会在这儿干嘛哎你以前啊都不要给高明的对的。我说那样就叫我们的自由民主嘛我说嘛当然爸爸妈妈不行但那啥没讲了你干嘛啥了一定不一定要玩过的时候一定要你但那啥就这么多啥病那我们也不会信的啥呀我觉得那啥不行的。但是哎你新的那啥不嘛对不对对那样。그니피라이드야가피아니아우도그대로까먹기가필요하고이미저놈의뜻답답특히크리로슈라진에그니저놈피라이드아뜻답답해미다수에고변지랬다마피아니를까먹기를인상지고아니까먹기를참마저놈의피아시고라랬다마피아니그래어구나호수마그때마땅고시로그냥피아니까먹기를해야하고저놈의ပြောင်းကျင်တော့ကျွန်တော်စက်ကြရအောင်လူတိုင်းအောင်ဒီနေ့ကျွန်တော်ရဲ့ပြည်သက်ရှင်ကဖတ်ဆင်းတဲ့နေ့ပေါ်အဲ့ဒါလည်းကျွန်တော်ကြံနေမဲ့ကျွန်တော်လည်းအများရှိနေမဲ့ရတယ်ကျွန်တော်လက်ထဲမှာရှိတဲ့အရာတွေကျွန်တော်ရဲ့အိမ်ထဲမှာရှိတဲ့အရာတွေကျွန်တော်တင်ထားဆိုတဲ့အရာတွေအားလုံးကတော့ဒါကအားလုံးကတော့ကျွန်တော်လောကမှာခြံခဲ့ပြန်ဒီနေ့ကျွန်တော်ပြည်လိုက်တဲ့အရာပေါ်မှာဖြားနေကောင်းကြီးပြည်တယ်ပြေးလိုက်တဲ့အရာကလောကထဲမှာတော့ကျွန်တော်လူအပြည့်လို့အောင်မှလို့ပဲဆုံးရှုံးသွားပြီ။ဒါပေမဲ့ခုနကဖြစ်ဖြစ်နေတာပြေးချင်းအားဖြင့်ပြန်လည်ပြီးတော့ပြန်ပြေးတဲ့ကောင်းကြီးကအမတန်မှတန်ဖိုးဖြစ်လို့ပြန်။ဒါပေမဲ့ကျွန်တော်နှလုံးသားထဲမှာပြေးဖို့ကတစ်ခါတည်းဝင်လေးနေတယ်ဟုတ်တော့မလား။ကျွန်တော်တို့အိမ်မှာအများကြီးရှိပါတယ်။ကျွန်တော်ဥစ္စာတွေအများကြီးရှိပါတယ်။ပြေးကြတဲ့အများကြီးရှိပါတယ်။ဒါပေမဲ့ကျွန်တော်တို့ကပြီးဖို့ရတယ်ကျွန်တော်ဝင်နေတဲ့ခံပြန်တန်ပြန်ဖြစ်တယ်ခံပြန်ကျွန်တော်ပြီးလာလို့ရှိရင်ငါ့မှာဆိုတဲ့တန်ပြန်ငါကျွန်တော်လည်းဖြစ်တယ်ကျွန်တော်အခုချိန်ဒီယုံကြည်ချက်ကျွန်တော်မနိုင်နိုင်ဘူးဒါပေမဲ့ကျွန်တော်လူသမီးကိုခရစ်တော်ရှိတာတဲ့ကအကောင်းဆုံးသောအရာတန်ဖိုးရှိဖို့အရာကိုဒီနေ့ဘုရားခင်ကဆက်ကပ်ပါအဲ့ဒီဆက်ကပ်ခြင်းရဲ့ကျေးဇူးကဘုရားတော်ကောင်းကြီးဝင်လာလို့ကျွန်တော်တို့ဝေဒနာကိုပြပါလေအကြောင်းလို့ဒီအသက်တာရှင်ပါသခင်ခရစ်တော်ရှင်ကိုကျွန်တော်တို့လူထောက်ချင်းယူကြခြင်းနဲ့ဆက်ကပ်ခြင်းနဲ့ချင်းတတ်ခြင်းနဲ့တစ်ဖက်မှာပုဂ္ဂိုလ်ဖျားပြီးတဲ့ကောင်းကြီးတွေကိုတန်ဖိုးရှိသောအရာဖြင့်ဖျားကြတဲ့ကျွန်တော်ကောင်းကြိုးကံတဲ့ကိုဆက်ကပ်တဲ့ကိုယ်တော်တွေကျွန်တော်တို့ချင်းတတ်ဖို့ဖြစ်ပါလေ။နောက်တစ်ချက်ကိုပြချင်တာကတော့ဒါဖာရိရှေတော့အသက်တာပါရိရှေကဖိတ်တာကသူတကယ်ခရစ်တော်တကယ်ခရစ်တော်ကိုဖိတ်တဲ့အခါမှာသူအဲ့ခံရမှာသူဖိတ်တာခရစ်တော်
ဖိတ်တာဖိတ်ပေါ်မှာပါရိရှေကသူ့အယောင်တော်ဒါနဲ့သခင်ခရစ်တော်ကိုသိခံရမယ်သူစုရမယ်ကျူးမေးရမယ်မိဂရာဖွဲ့ရမယ်ရှင်းခံရမယ်ဖိတ်တဲ့ပါရိရှေရှိမှုမှာတောင်းလို့ရှိတယ်ဒါပေမဲ့ပါရိရှေကတောင်းလို့သိနေတယ်လိလူရှိတယ်သူဖိတ်တဲ့သူ့အိမ်ပေါ်ရောက်နေတဲ့သခင်ခရစ်တော်ကိုသူလိလူရှိနေတယ်မကြည့်စုမပြုစုဒါတော့ဘုရားကျမ်းစာထဲမှာဖတ်တဲ့အခါမှာခရစ်တော်ကသူ့ဘာလို့ဆိုတော့ငါမိကိုရောက်တဲ့အခါမိကကိုမပြုစုမနမ်းဘူးခြေတော်ကိုလည်းမရှိမိဘာမှမလုပ်ဘူးဖတ်ရှင်ဘာမှမလုပ်နဲ့ဒါပေမဲ့သူဘာဝယ်ကြည့်လဲသူဖိတ်တာခရစ်တော်ဖိတ်တယ်ဒါပေမဲ့သူမျက်စိထဲမှာခရစ်တော်မမြင်ဘူးဘုလို့မြင်တယ်ခုနကအဖြစ်ကြည့်လို့လည်းမမြင်ပါဘူးသူမြင်တယ်ဒီအဖြစ်ကြည့်လို့လည်းမမြင်ပါဘူးဒီလိုမိက
เราแต่ทันตัวสุดท้ายเราได้ตัวเราไม่มีทีนี้ฉันรู้แล้วแต่ตอนนี้มาแต่คุณครับเราบูมมีในน้ำเอาสิเลยตาสิสิเลยคุณน่าพารุเชื่อครับเราบูมมีในน้ำคุณน่าก็ยูทูบจีเราต้องเข้ามาพิจารณาเป็นรูปหุ่นเนาะไม่ใช่เรื่องจริงเลยไอ้เราดูจีเลยทำมาน้ำมาเชื่อครับเราบูมมีในน้ำทีนี้ฉันรู้กูมันจีชูมันยิ่งรู้เลยมันไปจนจีเลยน้องเขาก็ไปจีเลยเนาะจนรู้เลยตอนมันจีไปจีเลยคริสโตจนคนเลยทำไมไอ้ยาวจีเลยทำไมบางทีอันนี้ก็เราคริสโตชี้ชี้ให้จนได้ไปเลยเชื่อแต่มึงไม่ชี้หรอกคริสโตไม่ยังไงหรอกพาริเชียรู้ไหมตัวไอ้ท่านน่ะตัวตัวคริสโตไม่ได้พูดเลยทำไมตัวไม่ยังไงหรอกตุ้มยีน่าชีกาตุ้มลูนี่เนี่ยอันนู้นนี่ดูแบบตุ้มยีเนี่ยทำคริสโตยีเนี่ยแต่จำบทสารังเองดูกันนี่ฉันรู้เรื่องแต่ทำมาคริสโตกูฉันรู้ว่ามันยีเนี่ยอ๋อคริสโตยีเนี่ยมันจีเนี่ยอ๋อคริสโตเนี่ยวูมีเนี่ยฉันรู้เรื่องเนี่ยลูนี่ฉันรู้เรื่องแต่ทำชีนั่นลูกน้าหรือว่าสารสารังก็แต่ใช่เราไปจีกันนี่เลยอับยีเนี่ยเนี่ยเราดูไปจีกันนี่เลยมันดูได้ยังไปจีกันนี่เลยน้องเขาไปจีบใครเนี่ยสู้ยินน้าไปจีบใครเนี่ยคริสโตไม่มีไหนหรอกคริสโตจะอ่านในสอนทุกอย่างดังนั้นคุณอาภัยเชื่อจะเรียนรู้จากไปด่าได้ด้วยตุยมาดูสิเนี่ยยี่ลิจโนเรตได้ด่ามาคริสโตจะสุดดาวน์ได้ด้วยจิตโนอินเดมาคริสโตสุดดาวน์ได้ด้วยคริสโตอาภูนาโจ้แต่ด่ามาสิเนี่ยจิตโนอินเดมาสิเนี่ยจิตโนไปคนเนี่ยคริสโตก็จิตโนพอมีมาสุดมีมาแต่ท่านเนี่ยมาดูคริสต์เราสิมีมาแต่ท่านเนี่ยมาสิมีเลยแต่ท่านเนี่ยมาอินเดียเนี่ยมาดูคริสต์เราจะรู้ดีดูสิว่าไม่ตัวอะไรจริงเลยสิเลยเอาคริสต์เราสิมีเลยแต่ท่านเนี่ยมาจะรู้ว่าดอกก็มาจีเลยดอกก็มาดีอาดมีเยอะดอกยิ่งสวยงามรู้จะรู้คริสต์เราสั่งจริงเลยอย่างดอกมีเลยแต่ท่านเนี่ยมาจะรู้ภาริเชื่อว่าคริสต์เราจะรู้พบเพื่อนได้ไหมสุดดาวนี่ได้ไหมอินเดียมาเนี่ยเราสุดดาวนี่ได้ไหมแต่ที่อินเดียเทมากูเป็นแต่คุณครูตรงนี้ยังไงอ่ะโอ้ฉันรู้ล็อกอีกอันชุดทีวีโร่อภิเดียมุริยาสมสันจีเนี่ยครูตรงนี้ยังไงอ่ะสานาการ์ฉันรู้มีคนดูมีแต่ฉันรู้พี่คนนี้เนี่ยครูตรงฉันรู้สุดดาวนี่เนี่ยสุดดาวฉันรู้อินดามันพี่คนนี้สุดดาวนี่เนี่ยครูตรงกูไปจีวีโร่คุณครูตรงฉันรู้อาบุบุสุดดาวบุรู้อาบันเองชินดาวบุรู้อาบันทีนี้ชาวฉันรู้ตีท่าบ้าทีนี้สมสันจีเราเชื่อจริงอ่ะเนี่ยจะลาไปอันน้ำมาสิเด็กครุฑโตคนนี้เนี่ยอ๋อจนรู้ว่ามิวมิวโตเต้าเชื่อมือด้วยเนี่ยเราส่องไปเนี่ยมิวมิวโตส่วนนั้นจริงจริงปีดูดีกว่าอันนี้ดาริวโตจะดีทารุโรอันนี้พาริเชลูกเป็นเนี่ยแต่ครุฑโตจะรู้ที่คนจะสุดดาวเนี่ยเช่นกันเช่นกูดูได้ทำอะไรแต่ครุฑโตจะรู้ดูสิวันเนี่ยแต่ครุฑโตจะรู้อันนี้อยู่กูอยู่กูได้แต่ดามูเลวันสุดท้ายจริงๆเนี่ยคริสต์จะคริสต์โอบาลูกไปยังคริสต์โอจะรู้สึกบลูคิสุไปยังแต่คิงคริสต์โอเนี่ยจะรู้บาลูกไปยังจะรู้ลูกไหนบาสิเนี่ยเนี่ยเต็มออกมาบาลูกจะรู้บาลูกไหนตาดามาจะรู้บาลูกไหนลูกไหนเนี่ยคุยเนี่ยลูกไหนเนี่ยต้องจีเนี่ยจะรู้เที่ยวเสียมาบีตาเสียมาพยายามไปได้แล้วจำรู้ไม่ดูมือสุดเลยเนี่ยคริสต์โอเชื่อใจเนี่ยสุดท้ายจริง
nga bhalo pui nai le phya tin le chin da chin le phya tin le tharo lo sat da ko su daw ko phya le le alo lo pui ko tharo lo atat da yee si ba le a cha mo di bhari she atat da ko mo ko ba le patin tru lo shi sat da chin su daw mo chin le le tha le taw ji pui chin ko khan san ma phit ba le a cha mo di chan sa phit lo chi le da ka le a phit chi lo so le ko lo pui mi สู้ได้มีมาแต่ไม่ตกชินได้อภิโลชินได้อภิโลชินน่ะคือได้แต่บลาวางตามแล้วก็ปู่ได้ขันษาผู้เราไม่โจ้ได้หรอกทีนี้ในเราสมาธิน่ะท่องแท้มาชื่อเนี่ยอาจารย์ตาฤดูนี้ชั้นน่ะไปได้หรอกไอ้ฤดูนี้ชั้นน่ะคือยะได้ฤดูถอดได้แต่มาตรุปะตอกที่ตั้งอยู่แล้วก็วางหยอดเลยตรุเราตรุขึ้นมาขันษาจิตตา โลกมาชื่อตํานาจิคิดะอนุญีชันน่ะนี่ในจรุเนี่ยตัตตามาสารังกะอติรุษะเนี่ยที่ท่องเนี่ยปู่นี่ไอ้ท่องเนี่ยติรุปู่ก็จรุรู้ตัวรู้เมียพยาธิชื่อตัวอ่ะสารังอมตะเมเนี่ยจรุดีอติรุษะท่องเนี่ยมาจรุปู่เฉยๆสักกะได้ไหนได้ทีนี้ไอ้ยาทุกข์ผู้ด้วยจรุรู้แล้วจรุอากุโลเมียรู้แล้วทุกข์ก็ไปได้ ทีนี้ตนัจจิอ่ะดีโลกมาก็ขึ้นมาไม่ได้อะเชิงรู้ไม่ได้ทีนี้จรุอีกว่านําว่าอเนรนั้นรู้ไปเนี่ยล่ะพี่อ่ะพระเจ้ารู้ทีนี้จรุอคุณะก็รู้ไม่ได้ตุยะตัตตามาบลาวไปอธิจีบาสิคริสต์โหชิลาได้ทําอธิรู้ชิเนี่ยดูตะเพ็ดก็พระเจ้าก็ที่ท่านสาอ้องไปท่านสาตํานาจิอธิก็รู้ไม่ได้ท่องก็รู้ไม่ได้แค่ไม่จิตทีนี้คริสต์โหเนี่ย อภิโลชินะดูดีใจไม่ท้าไล่ล่ะบ่ท้าบ่พระองค์ก็ได้ก้าวเนี่ยครับเจริญเนี่ยตัตตะมาเนาะชื่อเนี่ยอภิโลชินะตะคะพระองค์เนี่ยถัดไปแล้วเจริญทัศน์กองนี้ไปเนาะที่อยู่ดีๆที่กองนี้ไปโหคุณอภิโลชินะที่กองนี้ไปนี่สรแต่ละพระองค์เนี่ยจริงๆมันดันมาชี้แยกไปชี้สรเจริญออกไปอาจารย์รู้ทีนี้อีตมา แจ้งสารที่ได้อาภิเนี่ยจรจมารู้ดีเสถียรพุทธโธชื่อว่าได้ครับจรเนี่ยเทศชาติรู้ท่องชื่อรู้ชื่อเนี่ยชี้แจงชื่อท่องชื่อเนี่ยอีกแต่ผู้ตาได้ครับทีนี้จรพระองค์จรบาปีทานี่จรมีตาสุบาปีอะกองสงฆ์อย่างตันมุชิโตอย่างจรพระองค์เนี่ยจรรู้ไปแล้วเสร็จได้อย่างนั้นแล้วแต่ก็โกนามาชื่อเนี่ย ကိုယ့်အိမ်တော်မှာရှိတဲ့ခရစ်တော်ဘယ်လိုမှလက်လို့ရှိပါလေ။တခင်ခရစ်တော်ကျွန်တော်ဘာလို့ပြီးနိုင်လဲ။ခရစ်တော်နဲ့အမြဲတမ်းချစ်တတ်ပါ။လက်လို့ရှိခြင်းတော့ခရစ်တော်လို့ရှိဖို့ပဲနဲ့ခရစ်တော်ကိုစက္ကန့်အနှံ့ချင်းနဲ့ပရိုဖက်ကျွန်တော်ဘုရားပြည်တဲ့ကောင်းကြီးများကိုကောင်းဆုံးတဲ့စက္ကန့်အသက်ရှင်ခြင်းနဲ့ဒီထားတဲ့ကောင်းကြီးတွေစုကြည့်လို့ကျွန်တော်ရယူကြပါစို့ကျွန်တော်ဘ
Shinkai, Jagi, Ong, and Jagi, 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 Jag